အခုကျွန်တော်တို့သင်လိုက်တဲ့အချက်မှာဝိမောကသုံးပါးဝိမောကမုခသုံးပါးဆိုရင်ဝိမောကသုံးပါးရဲ့အဓိပ္ပာယ်ဒီ2005မှာမေးသွားတယ်။ဝိမောကမုခနဲ့ပတ်သက်ပြီးတော့မမေးဘူးသေးဘူး။အခုကျွန်တော်တို့စက်တင်မယ်မေဖို့ရိုးဤတဲ့ဝိမောကမုခမီရပုံနဲ့ဆိုတော့စာမှားနေတာပေါ့နော်။မုခကိုဖြုတ်ရမှာဟုတ်လား။မေဖို့ရိုးကဝိမောကမုခမီရမှာလားဝိမောကရမှာလား။အဲမုခကိုဖြေရမှာဟုတ်တယ်မဟုတ်လား။မာတိကစာရွက်လေးဟုတ်တယ်မလားဒီမာတိကစာရွက်မှာလေမေဖို့ရိုဤဝိမောကမုခအမိယဘုံနဲ့မှားနေတယ်ဝိမောကအမိယဘုံဟုတ်ပါလားဝိမောကမုခဆိုရင်ဘာဖြစ်သွားမလဲဝိပဿနာဉာဏ်ဖြစ်သွားမယ်ရှင်းတယ်နော်အဲ့ဒါလေးကြောင့်မုခလေးကိုဖြတ်အဲ့ဒါလေးဘယ်နှခုနဲ့မှမေးဘူးလေ76အခုကျမတို့အဲ့ဒီကဏ္ဍကိုသင်တော့မှာမဟုတ်လို့သင်တဲ့နေရာမှာတီကာမှာဒီအပိုင်းလေးတွေကနည်းနည်းခက်တဲ့အပိုင်းလေးတွေဖြစ်သွားပြီနော်သဘောတရားပိုင်းတွေကလည်းပြည့်စုံပိုင်းတွေဖြစ်တဲ့အတွက်ကျမတို့အမြဲပြောလို့ရှိတယ်။ပရိယတ်ပိုင်းမှာတစ်ခါလေကြရင်ပฏิပတ်မှာလွယ်လွယ်လေးသွားတဲ့နေရာမှာပရိယတ်ကဒါကိုနားလည်အောင်စာစကလုံးတင်ပြီးရေးနေရတဲ့အတွက်ကြောင့်ခက်နေတာတွေအများကြီးရှိတယ်။တစ်ခါလေပฏิပတ်မှာအင်မတန်ခက်ပေမဲ့ပရိယတ်ကြတော့လွယ်လွယ်လေးကျော်သွားတာရှိတယ်။နော်ဒါကြောင့်ဒီအပိုင်းလေးတွေကိုသင်တဲ့အခါမှာအခုဒါဒီအပိုင်းဒီပฏิပတ်အပိုင်းမှာတော့သူကနဲ့သူဒိုင်းနိုင်တိုင်းဆိုဝင်သွားမှာပဲဝိမောကဆိုပြီးတော့ဟာလာဝိမောကမုခနေသွားလိုက်ရင်ဝိမောကဖြစ်သွားပြီးတော့နိဗ္ဗာန်အာရုံပြုတ်သွားမှာပဲဒါပေမဲ့ဒါကိုစာအနေနဲ့တင်လိုက်တဲ့အချိန်မှာမေဖို့တို့ရဲ့ဝိမောကအမိယဘုံများဆိုတဲ့ကဏ္ဍကိုသင်တဲ့အခါကျရင်သူကဝိပဿနာမဆုစာရဲ့စာအုပ်ကြည့်ပြီနော်ဝိပဿနာဂမနာဝတိနာနီတခုနောက်တခုအာရမဏဝတိနာနီနောက်တကစာမျက်နှာ40မှာကြည်တရတာဝတိနာနီအဲ့ဒီပုံစံနဲ့ကြည့်မယ်ဆိုအာလုံးနီးဗနနီးနဲ့သင်ရမလဲဆိုရင်3နီးနဲ့သင်ရလိမ့်မယ်ဒါဆိုရင်မေဖို့တို့ရဲ့ဝိမောကအမိယဘုံများဆိုတဲ့ခေါင်းစဉ်ကိုဓမ္မမိတ်ဆွေများအယောင်ခြေထားလိုက်ခြေပြီးလို့ရှိရင်လိုင်းစတားမယ်ခေါင်းစဉ်ကိုအယောင်နဲ့တားလိုက်ဝိပဿနာကမနာဝတိနာနီဝိပဿနာကမနာဝတိနာနီဆိုတဲ့အတွေ့ဝိပဿနာဤအစွမ်းဖြင့်အမိယဘုံ3မျိုးဟုတ်ပြီနော်ဒါဆိုရင်ဝိပဿနာဤအစွမ်းဖြင့်အမိယမယ်ဆိုတဲ့ကမက်ဖို့ရိဝိမောကရတာဒီဝိပဿနာရဲ့အစွမ်းမှာဆိုတဲ့အတွက်ကြောင့်ဝိပဿနာဉာဏ်ရဲ့အစွမ်းနဲ့ရမှာဟုတ်လားအဲ့တော့မေဖို့ဒီဝိပဿနာဉာဏ်ရဲ့အစွမ်းဆိုတော့ဘယ်ဉာဏ်ရဲ့အစွမ်းလဲလို့ပြောရင်ဝိမောကမုခဆိုတဲ့ဝုဋ္ဌာနာဂါမီနီဝိပဿနာဉာဏ်ရဲ့အစွမ်းတနည်းသင်္ခါရုပိခဉာဏ်အရင်ပိုင်းနဲ့အနုလောမဉာဏ်အစွမ်းအနုလောမဖြစ်ရတာဘသူအစွမ်းအားကြောင့်လဲသင်္ခါရုပိခဉာဏ်သင်္ခါရုပိခဉာဏ်တော်တော်ရင့်တန်လာတဲ့အတွက်ကြောင့်သင်္ခါရုပိခဉာဏ်ကိုဝိပဿနာပရိပါကလို့ခေါ်ထားတယ်ဟုတ်လားဒါကြောင့်သင်္ခါရုပိခာဉာဏ်ဒီဝိပဿနာတော်တော်ရင့်ပြီဆိုတော့မှမေဃဝိသီတဲ့ဝင်သွားတဲ့အနုလောမဉာဏ်ကိုအားပေးလားမပေးဘူးလားအနုလောမဉာဏ်ရဲ့အားပေးမှုကြောင့်ကုသရဘူးဖြစ်လာမယ်ကုသရဘူးရဲ့အားပေးမှုကြောင့်မေဖြစ်လာမယ်မေရဲ့အားပေးမှုကြောင့်ဖို့ဖြစ်သွားတယ်မြင်နေနော်ဒါဆိုရင်ကျမတို့မေဖို့ရတာဒီဘယ်ဉာဏ်ရဲ့စွမ်းအားကအရေးကြီးနေလဲဆိုရင်သင်္ခါရုပိခဉာဏ်ရင့်တန်ဖို့အရေးကြီးနေတယ်နားလည်တယ်နော်ဒါကြောင့်သင်္ခါရုပိခဉာဏ်မရင့်တန်သေးသမျှအနုလောမဉာဏ်မဖြစ်ဘူးအနုလောမဉာဏ်မဖြစ်သေးသမျှမေဃဝိသီတယ်လည်းမဝင်ဘူးလေအနုလောမဉာဏ်မဖြစ်သေးသမျှကုသရဘူဉာဏ်မပေါ်ရင်မဉာဏ်ဘူဉာဏ်ဝေးသေးတာပေါ့ဒါကြောင့်ဖရာလောသူတော်ကောင်းကြီးတွေပါရမီဖြည့်တဲ့နေရာမှာပါရမီခီးအတိုင်းရှိမပြည့်သေးတဲ့၍တပိညုတဖះရနဲ့ဖူးတွေးခွင့်ရပြီးတော့ဖះသာသနာမှာဝိပဿနာတရားကိုယတိယဟန်ဘဝနဲ့အာထုတ်ခဲ့အောင်တော့သူတို့ဒီသင်္ခါရုပိခာဉာဏ်အနုပိုင်းမှာပဲရပါသွားကြဒါသိရဒါကြောင့်တရားထုတ်ရင်ကျမတို့ဒီသင်္ခါရုပိခာဉာဏ်လောက်ကတော့ရအောင်အာထုတ်ရမလားအာမထုတ်ရအာထုတ်ကြရမယ်အာမထုတ်ရသေးရင်လည်းအာထုတ်မယ်လို့ဟာတန်ဋိဌံချပြီးတော့ကြိုးစားအောင်ဇမရီတွေကောင်းနေတော့တော့အသက်ရှင်နေတော့ဒီလောက်ကလုတ်ကိုလောရမယ်မလုတ်ရင်မဖြစ်တဲ့အလုတ်တခုဘာလို့လဲဆိုသာသနာရင်းနဲ့ကြုံမှသာလင်အဘိဓမ္မာသင်ခွင့်ရမယ်သာသနာရင်းနဲ့ကြုံမှဒါပရိယတ်မှာဘိဓမ္မာသင်ခွင့်ရတယ်လို့ပฏิပတ်မှာဝိပဿနာအထုတ်လို့ရတာဒ
像维巴的那孤独说，大的那西周梅阿土奎亚的孤独，大那如地那如德美塔如啊，大的那西西么西西阿土路亚的，都多大的那瑞玛楼的大那呢？大的那巴大那瓜的路罗瓜嘛呗，哪里比喏？给罗古吉马如维巴的那根本那我的那呢？维巴的那也阿算呢？阿弥亚婆阿弥陀弥亚婆路吉耶，每都要讲些多。我看那卡米尼维巴的那的所以瓜古地米喏，丁阿鲁比卡尼先拜呢？努罗曼地的巴古西片来所以，阿那扎鲁西片越面上些。那大陆西片云南大美人爱到美都上来了各的路片的路那大陆西片云大概微博的那哈那大陆西片的南大陆呀嘛人爱到美呢这是美个南大陆铺的后片来也美个南大陆铺不美个五百提分也路抽烟八十片的铺的这是人民的原生当今南亚的路为南大比西呢没个五百地位没抽烟破皮路嘛没亚了他讲哎你破了电沙比了没个南大破路都呢啊那我们也进来破微博有六六里吧的他说南大路西片月我打那个迷你微博的那个南大路西片月想爱到没破的都念大微毛卡说的阿弥亚巴咪高兴阿弥亚巴咪啦你啦好比喏那这个阿尼沙路西片月的片下阿这美呢菩提阿尼沙路修的一阵阿尼美扎威毛卡都靠西片月下阿多美呢菩提阿尼尼扎威毛卡呼美扎威提阵阿弥陀弥呀每个位置就是什么呢每座个的节菩萨个那节东节每一些个古德布维巴达那年嘛好维巴达那年啊不一样乌巴萨努罗尼呀别年嘞努罗嘛不现在呢他们也啦年年呢给阿拉比一尼一呀嘞他别位置嘛嘞每个位置每个位置啥的一样去每个位置是来对照谁有说没不呀的位置的没啦阿里嘛拜嘛个没过拜嘛啦破过拜嘛啦破过拜嘛不好比喏破过拜耶咪咪拜啥呢破呢没个来那盘阿用不破个来那盘阿用不拜嘛个破为拜没事咪咪拜啥呀都破呢那盘个阿用不进把他们把文啥没把他们把文啥没好比喏把他们把文啥也嘞这个嘞把他们把几文啥路面为别的那修啊我嘛那么修啦不需要啦修嘛呗普拉德巴巴嘛修没维巴德那年啊嘞巴贝嘞啊努罗嘛年呗啊努罗本来这里这嘛那所以里这嘛那所以里这这个所以东这而且努罗里这努罗东这说啦啊努罗嘛年呗啊努罗嘛年啊嘞巴贝嘞维巴德那呗没好不啦年呢喏他讲阿古设计没一尼一家嘞一样钱没普拉德巴巴维提嘛来家没破的牙的来的怎么办我问啥米个修不好的来家没怎么办我破的牙的来面上去怎么办我问啥米个修不好的为不得那安利有说面上去而你为不得那安利有说说阿拉来把位来阿努罗马年没有了阿努罗里这安利有说把那没亚马来微毛卡阿弥亚巴弥的哪里比呢他说也列在婚里背来着没都要教俺的列在婚婚给来的哪里比呢他说也他拉他们把维蒂玛巴的破里嘎的破出来的微毛卡没有啦都嘎他拉他们把摩恩沙弥努楼里这么修啦阿里这嘛阿里努楼嘛阿里沙路修给人家的破破的这面所说的微毛卡的阿尼美达威毛卡呗不都嘛说没么包了普拉德玛巴说没么包好耶啦怎么包的呢努龙里这一年嘛普拉德玛巴摩恩沙米嘛地有几个都卡来跟他修个人都地亚美阿拉米威毛卡说的破个阿尼美达威毛卡那他来跟他修个人都念达威毛卡弟弟哪里为呢给阿拉比多比比耶那这个
ทัวร์ข้าในมือสาลีไลน์ได้อะไรข้าบ้าข้าเลยพลาดมาบ้าข่าวเบี้ยนี่ละเนาะทัวร์ข้ามารอเลยดีใจมาบ้าได้เลยมิมิยาเอเจแม่สวนเนี่ยนั่นไม่ยาลามิวมาฮู้จู่เลยน่าเลยลามดิมิมิยาเกตโตยาเกตโตเนี่ยยาเอโตจุดว่าเนี่ยมิมิยาเอโตแม่ยาสวนเนี่ยมีไม่ยาโรดีสาลีเดียดีตบ่าวาลีเดียจริงจริงไปเปล่าเลย เราติดชาบุรุษเจ้าเนเน่เลี้ยงมาพี่บีมีวิบัติหน้าเย่สวนเนี่ยนั่นไม่ยาบุกูจะมาดูจีเร่ไปวิบัติหน้าเนี่ยเย่สวนเนี่ยเราวิมาวข้าสูเร่ไม่ยาบุวิมาวข้าลูกพี่เมเลปามะโพเลปามะไม่ยาบุกูจะมาจีจะมาดูจีเร่ข้ามาอันยิ่งสงจีอาเมวิธีกะนั่นเป็นวิธีกะ เมกาวิธีนั่นนี่จีมากะพลาดมาเป็นวิธีพลาดมาเป็นวิธีแล้ววิธีนั่นมีอยู่จีเนี่ยอันนี้มาเมกาวิธีมาสูรุษีเนาะตัวเย่นนั่นไม่ยาบุรีอุจมารุจีเลยเด็กข้ามาปุ่งงาสเลน่าปุ่งกูเบสเซจ้ามโนดวาราวุสันปริกันอุเบสาอนุโลกุตระบุ ปีเอตัวตาบดีเมโซเดจีปีเอตัวตาบดีโพโซเนจิงตงจิตากะเมกาวิธีพลาดมาบ่าวิธีจ้ารอบุญงาสเลน่าบุญกูเบสีดามโนดวาราวุสันอนุโลเลจิปีเอโพโพอเจียสวะเก ถ้าส่วนยังจะมารู้ว่ากูตีบีเลยสาเนเวจะมารู้จีเลยเด็กข้ามาวิมาวข้าสุราเบเนียริอุบิโอราเลยวิมาวข้าสุราเบเนียอุบิโอราเลยวิมาวข้าสุราเบเนียอุบิโอราเลยมาอุบิโอราเลยวิมาวข้าสุราเบเนียอุบิโอราเลยแม่เนี่ยพูอันนี้รู้เนี่ยไม่เนาะวิมาวข้าสุราเมเนียพูเนียแม่ด้วยเลยวิมาวข้า พลาดมาบ่าววิธีมาเลยวิมาวข้าดีพอบ่าวเจียนี่สัตว์ดีเนียรีดีวิมาวข้าเนี่ยวิปัตนาเนี่ยวิปัตนาเนี่ยส่วนเนี่ยวิมาวข้าไม่พอเลยวิมาวข้านั่นไม่ยาบุเบี้ยวมาไม่พูดละถ้าสิวิปัตนาเนี่ยอ่ะเป็นเนียเลยเอ้เป็นเนียเลยปริการอุเบกขาอนุโลมเนียกุศลบูชาวิปัตนาเนี่ยมาหู แต่ข้าพลาดมาบ่าววิธีมาวิปัสสนาอาลัยวาสสะเป็นเนี่ยนุ่งลงเลยเจเนียใช่ไหมเนาะถ้าส่วนที่ปริการอุปสรรคนุ่งลงเนี่ยลูกเยอะเลยด้วยจ้ะสิงหารูปิขันเนี่ยเสวิธีมาปาดวาบีกามาโซวาระมโนราราวิธีนี่เนี่ยสิงหารูปิขันเนี่ยวิธีปองแสงลีนี่เนี่ยจะมารู้จิโอเมสุยจิเจนเลยทะเลอุติอ่ะทะเลอุเนเนเลยชาบยาสิงหารูปิขันเนี่ย ที่ไม่วิธีก็แต่มาด้านนี้อุริยาเบียนยันนี่เลยที่ปองแสงไม่ใช่เลยไหมปุ่งงาสเลน่ะปุ่งกูเบสีดะมโนราราวุสันกามากุดุโสพเนจิพเนจิเชื่อตัวเลยไหมเอาไปเนาะที่นี่อามาโยนในอายุในอายุพิมพ์เมื่อสุยเนาะกามาลุยเนาะจะได้ยุ่งป่ามาบ่ถ้าล่ะที่นี่อาลิติอ่ะเออกามาโสมาเลยที่ใช่มาพิมพ์มาดีญาณะตันเบียว เลี้ยวอะไรก็จะพาไปชิมลำยิบละเออดีเนียเลี้ยกูเว่พาลูกคอมเลยสุยเอราดีติงคาราสุเรยุติอันนันทิอาริมาอุบิขาบิวเนเรจะจังทาดีติงคารูปิขานี่ที่ลูวิธีว่าเจียนยาสวาชินิเมซาซาอุบิเนนูเนโอมาเว่เขาบีเนาะเขาไม่ได้วิธีมาเว่ไม่ชินติงคารูปิขานี่อันนูบายลูกคอมเมไม่ได้วิธีเวโนเมสุที่ลูวิธีมิโอติปาเจ้าหน้า อาเจียนบางเดียวมาอะไรอาเจียนบางเช่นมาน้าวิธีดีติงการูปิขันยันอาเจียนดีที่เนี่ยเอาไว้วิปัสสนาญาณเจียนเนี่ยด้วยจ้าเราเนี่ยไม่ไปไล่ต่อวิปัสสนาบาลูกคอเลยวิปัสสนาเจียนเนี่ยเราบาลูกคอเลยวิปัสสนาปรีวิปัสสนาเอ้ติงการูปิขันยันบาลูกคอเลยวิปัสสนาปรีบากะเฮ้ยล่ะสาเจียนเนี่ยที่เนี่ยมาเลยวิปัสสนา ปริปากะเนี่ยมาลูกโยวิปัสสนาญาณยิ่งจริงเขาพี่เนาะอันนี้ถึงการรู้พิการเนี่ยยิ่งเย่
然后这个阿努罗马今年啊把年来说阿努罗马好啦阿里阿努罗马年过要比说耶美国把路靠嘞美国这里阿比威毛卡路来都呢这里阿比沃卡那路来没动啦好啦大家没沃卡那口没都没去要没你阿比路今年阿过威巴的那年没没沃卡那卡米尼威巴的那年路我们靠啦这里阿比但你阿能会卡路没没破耶威毛卡耶这个瓦皮路嘞威毛卡木卡我们动啦啊哭表姐呢威毛卡木卡叫你们表姐木。然后我看那卡米尼威巴的那叫你表姐那木不。威巴的那年夜一算呢威毛卡所比如没得铺的不如那么压多的嘞说他呗表姐呢吧。他说因为哭这么多个威巴的那年呢呢休假的那样嘛。丁卡鲁比卡年呢努罗马所没他没个维持的嘛呗记没所以这努罗马那样嘛的。阿内萨路都修改了。阿内萨努巴的那年。好比喏阿内萨路修的阿内萨努巴的那年去改了。所以提内亚嘛阿内萨努巴的那年呢阿内萨路修改了。所以是提马亚的没多的把那没得个路多了。所以内萨那没得个的路得多少亚拉没没的阿尼没得威毛卡没家里面铺下来没安利哦说后来你们没说啦孤独没啦老公的啦孤独所以没也一周下来老公的啦微白白没啦他说你们多大不地没说你们也没铺啊多大不地铺后来这个路地啊也来多大不地没个安利没的微毛个没皮给也没铺啊哦微毛个他说你们也给的铺的把阿酸呢压来了表演没以阿酸呢压给了。好啦地妈压的没的把阿酸呢压来孤独的酸呢压来了表了没压不好啦把阿酸呢压来了努罗马年也阿酸呢压给了没有啦。先啦怎么报啦他叫维巴的那年阿内萨努巴的那年说的阿努罗马维巴的那年也阿酸呢都的阿尼梅达维毛卡没路那么样的。阿尼梅达维毛卡没也阿酸呢阿尼梅达维毛卡破路亚的心啦。他说人家看到来着阿内萨努巴的那年也阿酸呢阿尼梅达维毛卡没阿尼梅达维毛卡破户没破入那么亚的维巴的那酸破户啦。念的啦念的喏那等你阿尼萨路没修呗呢周卡路修耶周卡努巴的那念呢修给耶亚拉梅没破入的阿巴尼希达维毛卡没阿巴尼希达维毛卡提玛亚的破的不都阿酸没也阿酸提玛亚的没的不都阿酸阿努巴的那念也阿酸把阿努巴的那念也阿酸都卡努巴的那念也阿酸先啦给闹着切闹着你家肉都个阿那扎路修来没阿那扎路阿盘盘修肉阿那扎努巴的那大家阿努罗马尼亚嘛这裤子也修嘛喏阿那扎路修来的阿对亚拉的没亚拉没破入的把嘞东捏扎威毛卡没东捏扎威毛卡不提妈亚来的破的把阿酸的亚没也阿酸的亚没的把阿酸的亚威巴的那也阿酸大家那看到来着提妈没给那没呢就说破个气着威毛卡的没个嘞阿尼梅扎说破啊嘞阿尼梅扎威毛卡没的阿巴尼伊扎说破啊嘞阿巴尼伊扎豆年扎说也都来豆年扎说没破入的威毛卡嘞没破威毛卡嘛阿尼梅扎威毛卡没阿尼梅扎威毛卡破阿巴尼伊扎威毛卡没阿巴尼伊扎威毛卡破豆年扎威毛卡没豆年扎威毛卡破入的把酸嘞路表演
อนิจจานุปัตตนาทุกขานุปัตตนาอนัตตานุปัตตนาโลเปียวตอเลอนิจจานุปัตตนาตะนีเปียวจายินอนิจจานุปัตตนาโสราติอานิเมตตาหุล่ะอานิเมตตาวิมังคะมุขะมุล่ะหุล่ะเฮาเยล่ะวิมังคะมุขะเวมุล่ะ อนิเมตตาวิมังคะมุขะจาอะดิอนิเมตตาวิมังคะมุขะโลบาโลขอราเลอนิสสาโลชุเกโลหมอบุล่ะดาจองอนิเมตตาวิมังคะมุขะโซเรอนิสสานุปัตตนาจองยะลาเมเมติอนิเมตตาวิมังคะเมอนิเมตตาวิมังคะโพตะบอบอกเดเนาะดาซอยิทุกขานุปัตตนาเอานอกตะนี้เปียวเออปนิหิตาวิมังคะมุขะเวฮ้อๆๆเยล่ะเนเนเนาะอปนิหิตา วิมังคะมุขะจาดีอันนี้อปนิหิตวิมังคะมุขะเนี่ยทุกข์เนี่ยจุลาไม่จุลาถ้าจังยะลาเมเมติอปนิหิตวิมังคะเมอปนิหิตวิมังคะโพอนัตตะโลชุดาโกตะนี้อาภิ3ปอเอาชุได้ด้วย3ญะตวิมังคะมุขะวิมังคะมุขะเนาะ3ญะตวิมังคะมุขะตะกะวะแล้วแต่ไล่ก็ยะลาเมไม่โผล่ดี3ญะตวิมังคะเม ตุญญตาวิมังคะโพရှင်းနေเนาะอนุปัตตนาကိုရေးရင်အဒီနေရာမှာအနေစာဒုက္ခအနတ္တရေးတယ်เนาะဒါပေမဲ့ဝိမောကနဲ့တွဲအာနိမိတ်တာအပနိဟိတတုံညတပဲเนาะရေးချတယ်မပါဘူးကွဲရောကွဲလားဒါဆိုရင်ဒီမှာရလာတဲ့မေဖို့ရိုးရဲ့ဝိမောကနာမည်ရတာဒီဘသူအစွမ်းလဲလို့ပြောရင်ဝိပဿနာဉာဏ်ရဲ့အစွမ်းရှင်းရောရှင်းလားဒါဆိုနှခမ်းပြန်တတ်တော့မေ ဒီမဲ့ရဲ့ဝိမောကနာမည်ရတာဘုသူ့အစွမ်းအနုပဒနာဉာဏ်ရဲ့အစွမ်းအနုပဒနာဉာဏ်ရဲ့အစွမ်းကြောင့်မဲ့သည်နာမည်ရတယ်ဖိုလ်ရဲ့ဝိမောကရတာဘုသူ့အစွမ်းဒါကြောင့်ဖိုလ်ရဲ့ဝိမောကရတာမဲ့ရဲ့အစွမ်းမဲ့ရဲ့ဝိမောကနာမည်ရတာဝိမောကမုခဆိုတဲ့ဝိပဒနာဉာဏ်ရဲ့အစွမ်းကွဲလားကွဲပြီနောက်တစ်မျိုးဖရသမဘဝီတိ พระธรรมบวชวิถีมาดาဖြစ်စေအနေနဲ့ပြောရင်ဒီပုဂ္ဂိုလ်ဒီသောတာပန်ဖြစ်သွားပြီအဲ့ဒီမှာဒီပုဂ္ဂိုလ်ပိုင်နာသည်မဲ့ကိုပိုင်လားမဲ့ဆိုတာဘဝတန်တရာမှာတခါပဲဖြစ်တယ်ပြန်ဖြစ်ရောထုံးစမ်းမရှိအဲ့ဒီယောဂီပိုင်သွားမှာဘာပဲပိုင်ဖြိုးပဲပိုင်သွားတယ်ဒါဆိုရင်သူပိုင်သွားတာဖြိုးပဲဟုတ်ပြီနော်ရှင်းလား ဒီပိုင်ဆိုင်နဲ့ဖို့ပဲအာယုံပြုပြီးနိဗ္ဗာန်ကိုအာယုံပြုပြီးတော့ဝင်စားမှာမဟုတ်လားဒါဆိုရင်အဲ့ဒီပိုင်ဆိုင်နဲ့ဖို့နဲ့နိဗ္ဗာန်အာယုံပြုပြီးဝင်စားတာကိုဘာဝီတိလို့သုံးလဲဖလာသမဘာဆိုရင်ဖလာသမဘဝီတိရဲ့ဝီတိစဉ်ကဘဝင်ကဆလင်နာဘဝင်ကုပိစေတာမနောဒါရဝိဇံအနုလုံ၄ချိန်ဖို့ဖို့အချိန်များစွာအဲ့ဒီမှာဝိမောကလို့နာမည်ခေါ်လို့ရတာဘယ်နေရာဖို့နေရာဝိမောကမုခလို့
di yogi di anesa lo shuge me. Anesa lo shuge yin, anesa nubadana nyan phit la ma phit la. Da so yin tu ya me pho di vimokkha name ya bo so yin ba ba name ya me. Anesa lo shuge yin di ma ya ma di animeta vimokkha animeta vimokkha pho bo. Hobi no ma shi la.Masihu, regalo di ma doka lo shuge ye, abani hita. Tapi apa ya lah? Pau deh no, ke, nampaku abani hita. Regalo di ma aneta lo shuge ye, tonyeta. Tahu ye ne, di ma pelatama ba witi ma panide, pelatama ba witi ma panide.Poro ye, wimauka neme ya rati, me aswan la wibadana ye aswan la.We better not, yes, sir. Mega we tima, pare, poruye, name yaraga, mayo, sir. Pladama bama, pane de, poruye, name yara. We better not, yes, sir. Oh, we better not begave, taub your jazzu. We better not begave, your mega we tima, pare, we better not yendoye, a swan, eh? We mount castle, me poru di, we mount name yare. Pladama bama jaro, poe pare, memeshiro.Pladama bama pare, poga le, budu swane vele. We better not swan, that don't let candle light door. We better not, nye, a swane.
We mocha, name ya bodhi, mega we tea the coo, platama ba we tea the coo, mega we tea maro, we better than ya yet, a swan ne, mayo, poyo, we mocha, name ya. Platama ba we tea maro, we better than ya yet, a swan ne, po ve, name ya. Shinla. Nakanta laido, mega we tea ma bare, po ye, pala we tea ma bare, po rubega, top yoy.Mega widi ma bare, podi, meye, a swane, we better na ya bido. Pladama bama bare, pogaro, we better na swane, pladama, muimauka, name ya bare, shena, shin yin, jampame. We better na gamena, wati na, ni, tajia. We better na e, a swanchi.先啦，阿里普拉德玛巴玛加罗普迪，德玛巴摩因扎米嘎修巴普阿的，维巴德纳努罗玛也算内达，南美亚的，第一只嘛没巴啦，没巴罗的一队长，咪咪亚克多，没也算内阿米，没亚罗乌的，阿老来台湾的嘛，都先了没，没亚克森，没个维基奈。年长起来，每个位置都挨着。阿拉南大路尾巴在那修比着，阿拉东年大尾毛卡，所以说每个压的路破嘞。东年大尾毛卡路，南面压个北面的，普拉德玛巴位置哪？哎个哎妈，每个位置上来打他，普拉德玛巴位置加了八片嘞。德玛巴为啥个呢？第一个呀，离南大的阿胡龙啊，阿拉离阿皮松皮东啊，南大路修改的一段。พระธรรมบอกวิสังยเลงานั่นจะเป็นลมหัวใจตัวที่โยกีก็แต่มันจะนั่งยันในตรงนี้ก็รีบว่าไม่ยากเองวิบัตินั้นสาสูเรียแต่มันจะนั่งยันในก็ในสาดูค่ะนั่นจะเรียกูสูเกล่ามาสูเกล่าจวนจีนั่นโนบีละในสาเลสูโลยาเลทุกการเลสูโลยาเลนั่นจะเลสูโลยาทั้งเป็นไหมปั้นเวงกันนี่จ้ารอกูตั้งยาไล่เนี่ยปั้นเป็นปั้นเวงตัวละปั้นเวงปีตัวเลยน้องก็รอ专辑那弄了，再加东路亚拉米亚吧，记得不呗？他说，每个位置都按了，那咋修改不了？原来的没铺路的，都念咋为毛看没铺？好比喏，哎，咋比没？他那怎么把文章看你讲了？第二个呀，谁表没了？都身边那里保养修的时候，把别的尾巴在那啥，这阿用来了，尾巴在那也得把话，这阿用来了，保阿用超把保养阿用修完了，好了。伊里也不搞，怎么来了？挂了，怎么差着了？阿勇啊，这把的，伊里也不搞嘞，这把的，阿钱啊嘞，家家输啊。为不得那着了，阿勇啊嘞，保呀，伊里也不搞嘞，阿身边的路输啊了，好了，阿钱啊嘞，阿邻近的路输，啊，为不得那，怎么差呢？为不得那挂差着，怎么差？阿老老老实实喏，得阿勇嘞有皮呀嘞，保呀阿勇老老。你要哥啊，为了穿那外面呢，在艰难家那么短呢，咋呗？好比喏，娘呢为了穿那外，在阿友呢，在哪里住着你的钱嘛？在阿友呢天下没，在阿友呢天下不，一日也不干嘞，在牛那外偏，太阳太阳那外多，啥子阿嘛多比 A 比了修路没有，克罗克罗表嘛呗，好比啦，怎么他也在把我个一日也不嘞，在牛嘞，阿友阿嘞在苦嘞。怎么厉害不？青阿嘞，家家他叫塞塞叔叔，啊，土绵绵，秀阿蛋，三五口子的，
vipadana level yao bhi suro, tamari aale kao nwa bhi, nyan logo lo bhi suro, tamata ka tamari ilo lo wala. Vipadana bhe kuyin, baha lo lo bhi le, nyan lo lo te dua cha ro bha bhi le, poya poya ayong dango shuwa. Ari chayma, ala vipadana shure chayma, chamaroga, jita saya ayong li bo ma, ve yodava wa sai ne bhi me, tachin nan cha lo sayyao dwa yin le, ari atang dwa shuwa ra. ပါဆိုလဲဆိုတာရှူလာမဟုတ်အတန်ရဲ့ပေါ်ပြီးပြောက်သွားတာလေကျဲလာတာဆူးလာတာစကလုံးမလိုက်ရအောင်အတန်ကိုပဲအတန်ပဲကြည့်ရမယ်စဲတန်လဲအတန်ပဲတချင်းတန်လဲအတန်ပဲငိုးတန်လဲအတန်ပဲစကားပြောလဲအတန်ပဲအဲ့ဒီရေဝေါ်ရတာတွေအတိတ်တွေနောက်ကိုမသွားရအောင်ကျမတို့ကဝိပဿနာအလုပ်ကိုမနဲ့နှောတဲ့အချိန်ကျတော့ကြားသမျှအတန်ကိုကိုယ့်ဟာကိုပုံဖော်တာပုံများလားမများလား ပုံမော်ရာများတော့ကြိုက်တော့လောဘမကြိုက်တော့ဒေါသဖြစ်လာမဖြစ်ဘူးလားအဲ့ဒါတွေပဲဟုတ်ပြီနော်အဲ့ဒီမှမှတခြင်းတန်ကလာပြီးတော့တက္ကသိုလ်ကျောင်းကငွေလာမင်းလို့ဘာလို့များဖြစ်ရင်တော့အဲ့ဒီမှာဖီလင်ကအဲ့ဒီမှာပြန်ပါသွားလားမပါသွားဝိပဿနာမဟုတ်တော့ဟုတ်လားမဘာပဲဖြစ်ဖြစ်အတန်ကအတန်ပဲဒါကြောင့်ဝိပဿနာကပေါ်ရာအာယုံမှာဣရိယာပုဒ်ကလည်းရရင်လည်းရှုထားရင်လည်းရှုဇင်းညာလျှောက်လည်းရ
กายธรรมเนี่ยญาณธรรมกวาดโลเวญาณธรรมอเยยออกมาตบเป็นไก่บิแล้วมาตะเฉ่ทูไล่ตาเนี่ยวีริอะหมายอยู่วินเนี่ยกายธรรมเป่าทุบเป่าวีลงเนี่ยอ่ะตบเป่าเนาะแกไอ้อะไรမျိုးเวถ้าจังเลยอะคู่เลยตะมาเมษิรว่าติยาเมจ้วนจิเน่น้อลาบิဖြစ်တဲ့အတွက်ကြောင့်อริยะဘဝကိုဝင်စင်တုံးကမက္ခဝိသိစာอริยะဝင်เนี่ยวิธิอริยะဘဝဖြစ်စင်တုံးကတော့သူကอนัตตะเนี่ยชุบပြီးတော့မက်ဖို့ရသွားမယ် သောသောဖလားသမဘဝင်စားတဲ့အချိန်မှာအနေစာလို့ရှုလိုက်ရင်ရမယ့်ဖို့သည်အာနိမိတ်တာဝိမောက္ခဖြစ်သွားပြီ။ဝိပဿနာရှုစဉ်တုန်းကအနတ္တလို့သူရှုတယ်မေဃဝိသိတုန်းကအနတ္တရှုပြီးတော့သူသည်တုံညတာနုပဿနာနဲ့ရှုလာတယ်။ရှုလာရင်းနဲ့ရတဲ့မေကတုံညတာမေအာလျောစွာဖို့ကလည်းတုံညတာဖို့သို့သောဖလားသမဘအချိန်ကြတော့အနုလောမဉဏ်နဲ့ဝိပဿနာရှုတော့အနေစာလို့ရှုရင်အဲ့ဒီရတဲ့ဖို့ကတော့ อนิเมตตาวิมังคะถ้าส่วนเมฆวิธีตรงอ่ะตุญญะตะพระธรรมบวิธีจ้ะรออนิเมตตาออกเปียงโลยะเลยตบบ่าวเด่นเนาะถ้าใบแม้ไอ้นี่มาปาตะเนี่ยโพรีดีบาซ้วนอ้าเลยวิปัตตนาซ้วนอ้าเลยแกผัดลุยะบิยินผู้ใส่เหมียดีวิปัตตนาอสวนเพิ่นบินบาเด่เลยอานิเมตตาวิมังคะอมีบินย่อรออีอาลุญญ์ชิมมาเยล่ะชิเน่เนาะไล่ไปจ้ะเม ဒါကဘာအစွမ်းနဲ့လဲဝိပဿနာဤအစွမ်းဝိပဿနာအစွမ်းနဲ့ပြောတိုင်းပြောတိုင်းဝီတိဘယ်နှမျိုးပြောလို့ရလဲစစွာဝီတိကမေဃဝီတိနောက်ပိုင်းဆိုင်တဲ့ဝီတိကဖလားသမဘဝီတိ